କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କା ମୁଇଁ। ଇ ତୁଇ ତ ତ୍ରେତା ଯୁଗେ ପରେ ରାମ ହେଲୁ, ରାମ ହେଲୁ, ରାମ ହେଲୁ। ସକାଳ ପାଲା ରଜା ହେ। ସକାଳ ପାଲା ରଜା ହେ। ସକାଳ ପାଲା ରଜା ହେ। ଇମାନେ କେଡ଼େ ଭକ୍ତ ଦେଖ ତ। ହଏ, ହଏ। ରଜା ହେବାର ଜାଗାରେ ସକାଳ ନାଇଁ ପାଇଥିବାର ପୂର୍ବେ ବନବାସ ପଲେଇ ଯାଉଛନ୍। ପଲେଇ ଯାଉଛନ୍। ହେଲେ ଗୁଟେ କଥା ଗୋ ବାବୁ, ଇ ସୂର୍ଯ୍ୟବଂଶର ସିଂହାସନେ ଗୋ ବାମେ ଥିଲା ଶନି। ଇ କେନ୍ତା କରି ଲଗନ ଦେଲେ ମୁନି। ଇ ସୂର୍ଯ୍ୟବଂଶର ସିଂହାସନେ ଗୋ ବାମେ ଥିଲା ଶନି। ଇ କେନ୍ତା କରି ଲଗନ ଦେଲେ ଗୋ ମୁନି। ଇ କଥା ମୋର୍ ମନକେ ନାଇଁ ଗୋ। ଇ କଥା ମୋର୍ ମନକେ ନାଇଁ ଗୋ। ଆର୍ କେ କଥା ଜାନିଥିଲୁ, ଜାନିଥିଲୁ, ତୁଇ ଜାନିଥିଲୁ। ଇ ସକାଳ ପାଲେ ରଜା ହେଇଥିଲୁ ଗୋ, କାଏଁ ହେଲା ଯେ ଜଙ୍ଗଲ ଗଲୁ? ଇ ସକାଳ ପାଲେ ରଜା ହେଇଥିଲୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ହେଲେ ଗୁଟେ କଥା ଲୋ ବାଡ଼ି, ଆର୍ ଗୁଟେ କଥା, ବାବୁ ଗୋ, ମନ୍ଥରା ଭୁଲେ କୈକେୟୀ ଭରତକେ ରଜା। ଇ ଭାବିଥିଲା ବଲି କରିବା, ତମକୁ ଦେଲା ସଜା। ଏ ମନ୍ଥରା ଭୁଲେ କୈକେୟୀ ଭରତକେ ରଜା। ଇ ଭାବିଥିଲା ବଲି କରି ତମକୁ ଦେଲା ସଜା। ଏ ନନି, ଇଟା ମନ୍ଥରାର ଭୁଲେ କୈକେୟୀ ଇଟା ଭରତକେ ରଜା କରବା ଲାଗି ଏନ୍ତା ବୁଦ୍ଧି କରିଥିଲେ କାଇଁ ମାନେ ରାଜା ନାଇଁ ପାରଲେ ବୋଲୁଛେ। ହେନ୍ତା ହେଇଥିବା, ସେ ପିଲା ତ ଉହ୍ଲା ପା। ହଁ, ହଁ, ହେଲେ ଗୁଟେ କଥା, ହେଟା ନା ତ ମୋର୍ ମନକେ ନାଇଁ ଲାଗବା, ବାବୁ ଗୋ। ମନ୍ଥରା ଭୁଲେ କୈକେୟୀ ଭରତକେ ରଜା। ଇ ଭାବିଥିଲା ବଲି କରିବା, ତମକୁ ଦେଲା ସଜା। ଇ ବିପିନ ଗଲେ ମୋର୍ ମନକେ ନାଇଁ ଗୋ। ବିପିନ ଗଲେ ମୋର୍ ମନକେ ନାଇଁ ଗୋ। ତୁଇ ଆର୍ କେ କଥା ଜାନିଥିଲୁ, ଜାନିଥିଲୁ, ଜାନିଥିଲୁ। ଇ ସକାଳ ପାଲା ରଜା ହେଇଥିଲୁ ଗୋ, କାଏଁ ହେଲା ଯେ ଜଙ୍ଗଲ ଗଲୁ? ଇ ସକାଳ ପାଲା ରଜା ହେଇଥିଲୁ ବା, କାଏଁ ହେଲା ଯେ ଜଙ୍ଗଲ ଗଲୁ? ବାବରେ! ତାରାମଣି, ମୁଇଁ ଘରେ କାଁ ବୋଲି ପ୍ରଶ୍ନ କରି ଜାଣିଛୁ? ତମେ କେଡ଼େ ଉହ୍ଲା, ତମେ କେଡ଼େ ଭକୁଆ, ତମେ କେଡ଼େ ବୁଡ଼ବକ ଯେ, ହଁ, ରଜା ହେବାର ଛାଡ଼ି କରି, ରଜା ହେବାର ଛାଡ଼ି କରି ତମେ ବନବାସ ଯାଇଛ। ହଁ। ହଁ? ହଁ, ଜଙ୍ଗଲକେ ପଲାଲ। ହଁ, ହଁ। ହଁ, ଆମେ ମାନେ ବହୁତ ଉଲ୍ହା ଗୋ। ପୁରା ଭକୁଆ। ହେଲେ ବାବୁରେ, କେଡ଼େ ସୁନ୍ଦର କଥାଟେ ପଚାରିଛ। କାଣା ଜାଣିଛୁ? କହ ତ ବାବୁ, କାଣା କହିବି ଯେ କହ ତ ଟିକେ। ତାପରେ ମୁଇଁ ନାଇଁ କହିଲି ଯେ ଭୁଲ ହେଇଗଲା। ବାବୁରେ, ତ ଆମେ ଯଦି ବିହା ବରପଣ କଲେ, ହଁ। 2 ମାସ, ମାସେ, 1.5 ମାସ ଆଗରୁ ବାବୁରେ ବ୍ରାହ୍ମଣ ବା ପୁରୋହିତ ଲଗ୍ନ କାଟିକି ଦଉଛି। ଲଗ୍ନ କାଟୁଛନ୍। ସେଥିରେ ତ ଅଶୁଭ ନାଇଁ ବାହାରବା। ନାଇଁ ବାହାରବା। ହେଲେ ଏଡ଼େ ଏଡ଼େ ଋଷି ମୁନି ମାନେ ଯଦି ସକାଳ ପାଇଲେ ରାମଚନ୍ଦ୍ରକେ ରାଜା ହେବା ଲାଗି ଯଦି ଲଗ୍ନ କାଟି ଦେଇଥିଲେ, ହଁ। ହେଲେ ଶନି ଦଶା କେନ୍ତା କରି ପଡଲା? ଇଟା ପଚରଉଛନ୍ ଯେ କାଁ ହେଲା ଯେ ତମେ ଅରଣ୍ୟକେ ଗଲ? କାଁ ହେଲା ଯେ ତମେ ବନବାସ ଗଲ? ହେଁ? ବାବୁରେ, ମନ୍ଥରା ଭୁଲରେ କୈକେୟୀ ଭାଲ ତାର ମାନେ ଭରତକେ ରଜା କରବା ଲାଗି ତମକୁ ବଟାଲା କାଁ? ହେଲେ ଇଟା ବି ମୋର ମନକେ ନାଇଁ ବଲୁଛନ୍। ହେଲେ ଆର୍ କେନ୍ କଥା ଜାଣିଥିଲୁ କାଁ? ହଁ। ତ ତାର ଅର୍ଥ ହେଲା, ଇ ଦୁହିଟା ଛାଡିକରି ଭଗବାନ କାଁ ହେଲା ଯେ ରଜା ନାଇଁ ହେଇକରି ବନବାସ ଯାଇଥିଲେ। ଭଗବାନ ବନବାସ ବାବୁରେ, ଗଲେ। ତାହେଲେ ବତେଇ ଦେମା। କେନ୍ତା କାଁ? ହଁ, ହଁ। ବାବୁରେ, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ତମେ ଜାଣିଛ ମୋର ଧନ? ହଁ। ତମେ ମାନେ ଆମକୁ ମାନଙ୍କୁ ସମାନ କରୁଛ? ହଁ। ଏଇଟା ହଉଛି ଭାତୃ ଶିକ୍ଷା ଆଜ୍ଞା ମାନେ, ଏଇଟା ମନେ ରଖିଥିବେ। କେନ୍ତା ପତ୍ର ଅଛି? ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। କେନ୍ତା କାଁ? ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ରାମାୟଣର ପଦ ସିଧା ସିଧା, ରାମାୟଣର ପଦ ସିଧା ସିଧା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ବାବୁରେ, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଗୋ ଥରେ ରାଧା, ଶୁନ ଗୋ ରାଧା। ହଁ। ହାଁ? ହେଲେ ଗୁଟେ କଥା, ଆଜ୍ଞା ମାନେ, ଆପଣ ମାନେ ଲକ୍ଷ୍ୟ ରଖିବେ ଯେ ଆଗର ମାନଙ୍କର ଭାଇ ମାନେ କେନ୍ତା ଥିଲେ, ହଁ, ଆର୍ ଆଜି ଆମେ ମାନେ ଭାଇ ମାନେ କେନ୍ତା ପଟିଛୁ। ହେଲେ କାଁ କରି ରଜା ନାଇଁ ହେଲେ ଭଗବାନ? ହଁ। ଆଗୋ ବଡ ଭାଇ ଥାଉ ଥାଉ, ଆର୍ ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ଆଗୋ ବଡ ଭାଇ ଥାଉ ଥାଉ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ନାଇଁ ହେଲି ରାଜେ ମୁଇଁ ରାଜା। ରହ, ରହ, ରହ। କାଁ ହେଲା, କାଁ ହେଲା? ଏ ବନି। ମାନେ କାଁ ବୋଇଲେ ବଡ ଭାଇ ଥାଉ ଥାଉ ସାନ କେନ୍ତା? ଏ ନନି, ତମେ ଜାନିଛ ଭା, ମୁଇଁ ଜାନିଛେ। ଇମାନେ ହଉଛନ୍ ନା ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ଦଶରଥ ରାଜାଙ୍କର ଚାର ଗୋଟି ପୁତ୍ର। ଇମାନେ ଚାରି ଗୋଟି ପୁତ୍ର ନି, ଚାରଟା ପୁତ୍ର ନି, ଇମାନେ ହଉଛନ୍ ବଡ। ଇମାନେ ହେଲେ ରାମଚନ୍ଦ୍ର ଭଗବାନ, ରାମ, ଲକ୍ଷ୍ମଣ, ଭରତ ଏବଂ ଶତ୍ରୁଘ୍ନ ଚାରଟା। ଇ ଚାରି ଭାଇ ଭିତରୁ ତ ତମେ ବଡ। ହଁ। ଫେର୍ ତମର ଭିତରୁ ଫେର୍ ଆର୍ ଗୁଟେ କିଏ ବଡ ଅଛେ? ବାବୁରେ, ବାବୁରେ, ବେଙ୍ଗକେ ଦେଖିଛୁ? କୁଆଁର ବେଙ୍ଗକେ ଦେଖିଛୁ କାଁ? ହଁ, ହେ କୁଆଁର ବେଙ୍ଗକେ ପଚରାବୁ। ବାବୁରେ, ପୃଥିବୀ କେଡ଼େଟେ ବୋ ବଏଲେ କାଁ ବଲା ଜାନିଛୁ? ଏଡ଼କିଟେ ବୋ ବଲବା। କାଏଲେ କୁଏଁ ଅଛେ, ହଁ, ସେ ହେତ୍କି ନ ଜାନିଛେ। ହଁ। ତ ତେଣୁକରି, ତାହେଲେ କହି ଦଉଛେଁ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ଶତ୍ରୁଘ୍ନ। ଇ ତାଙ୍କର ଭିତରୁ ରାମଚନ୍ଦ୍ର ବଡ଼। ଫେର୍ ଭଗବାନ କହୁଛନ୍ ଯେ ମୋର ବଡ଼ ଭାଇ ଫେନ୍ ଥିଲେ ବୋଲିକିରି। ହଁ, ସେଟା କିଏ? ସେଟା କିଏ କହିଦେମା ଆମର ଧନ? ହଁ। ଆଗୋ ବଡ଼ ଭାଇ ଥାଉ ଥାଉ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ନାଇଁ ହେଲି ରାଜେ ମୁଇଁ ରାଜା। ତେଣୁ ନାଇଁ ହେଲି ରାଜେ ମୁଇଁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା। ବାବରେ, ରାମଚନ୍ଦ୍ରଙ୍କର ଫେର୍ ବଡ଼ ଭାଇ ଥିଲେ କିଏ? ଆଗୋ ଦଶରଥ ବ୍ରହ୍ମ ଜାଣ, ଆର୍ ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ଜନ୍ମିଥିଲେ ବିଭୀଷଣ। ଦଶରଥ ବ୍ରହ୍ମଜାନ ଜନ୍ମିଥିଲେ ବିଭୀଷଣ ଗୋ, ଜନ୍ମିଥିଲେ ବିଭୀଷଣ। ବାବରେ, ଦଶରଥଙ୍କର ବ୍ରହ୍ମରୁ କିଏ ଜନ୍ମ ହେଇଥିଲା ପ୍ରଥମରେ? ବାବରେ, ବିଭୀଷଣ ଜନ୍ମ ହେଇଥିଲେ। କାହାର ଗର୍ଭରୁ? ନିକଷାଙ୍କର ଗର୍ଭରୁ ବାବରେ ଜନ୍ମ ହେଇଥିଲେ ବିଭୀଷଣ। ହେଲେ ତେଣୁକରି ରାମଚନ୍ଦ୍ରଙ୍କର ବଡ ଭାଇ ହଉଛନ୍ତି କିଏ? ବିଭୀଷଣ। ମୋର ବଡ ଭାଇ ଥାଉ ଥାଉ ମୁଇଁ ରାଜ୍ୟର ରାଜା ହେମି। ହେଲେ ଆଜିକାଲି ଭାଇମାନେ ହେନ୍ତା ବୋଲବେ କାଁ? ଯଦି ତାମିଲନାଡୁ ଯାଇଛେ ବେଲେ ଯାଇଥାଉ, କେନ୍ ଦେଶ ଯାଇଛେ ବେଲେ ଯାଇଥାଉ, ଆର୍ ଖେତ୍ ଭାଗ ନାଇଁ ଦଉ, ଆର୍ ଇ ଘରକେ ସମୟ ନାଇଁ ଦିଆ ବୋଲସନ୍। ହେଲେ ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଗୁଟେ ଅଲଗା ଅଛେ। ବୁଝିପାରୁଛ ମନ ଧନ? ହଁ। ମାଇ ଗୋ। ବାବୁ ଗୋ। କାଣା ହେଇଛେ ଜାଣିଛ ତ? ଆଗୋ, ଆଗୋ ଦଶରଥ ବ୍ରହ୍ମଜାନ ଜନ୍ମିଥିଲେ ବିଭୀଷଣ, ଜନ୍ମିଥିଲେ ବିଭୀଷଣ। ମାନେ ବଡ ଭାଇ ସେ ମୋର ହେଜା, ମାନେ ବଡ ଭାଇ କର ହେଜା, ମାନେ ବଡ ଭାଇ କର ହେଜା। ଆରେ ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଆରେ ଶୁନ ଗୋ ରାଧା, ଶୁନ ଗୋ ରାଧା। ବାବରେ, ଦଶରଥଙ୍କ ବ୍ରହ୍ମରୁ ଯେତେବେଳେ ବିଭୀଷଣ ଜନ୍ମ ହେଇଥିଲେ, ରାମଚନ୍ଦ୍ର ଚିନ୍ତା କଲେ, ମୋର ବଡ ଭାଇ ତ ଲଙ୍କା ନଗରରେ ଅଛନ୍, ଆର୍ ମୁଇଁ କେନ୍ତା କରି ରାଜା ହେମି, ମୁଇଁ ତାଙ୍କର ସାନ ଭାଇ। ହଁ। ବଡ ଭାଇ, ଇଟା ଆମର ସୂର୍ଯ୍ୟବଂଶର କଳଙ୍କ ଲାଗିଯିବା ବୋଇଲେ ଭଗବାନ। ତେଣୁକରି ଆଗୋ ରାଜ୍ୟେ ମୁନ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ କୂଟ ଆରମ୍ଭିଲି। ବାବରେ, ମୁଇଁ ଯେତେବେଳେ ପଲେଇ ଗଲି କେନକେ? ଅରଣ୍ୟକେ ବନବାସ ଗଲା ବେଲକେ, ହଁ। କେକୟ ଦେଶରେ ବାବୁରେ କିଏ ଥିଲା? ଭରତ। ତାଙ୍କର ମାମୁଁ ଘର ହଉଛି କେକୟ ଦେଶ। ଆର୍ ସେ କେକୟ ଦେଶରେ ଭରତ ତାଙ୍କର ମାମୁଁ ଘରେ ଥିଲା। ସେ ମାମୁଁ ଘରୁ ପଲେଇ ଆସଲା। ଆର୍ କାଁ ବୋଲଛନ୍ ଭାଇ, ବଡ ଭାଇ, ମୁଇଁ ପଛେ ଅରଣ୍ୟକେ ଯିମି, ଆର୍ ତମେ ଅଯୋଧ୍ୟାର ରାଜା ହବ ବୋଇଲେ। ବୁଝି ପାରୁଛ ତ? ହଁ। ତଥାପି ଯେତେବେଳେ ମୁଇଁ ନାଇଁ ବୋଇଲି, ହଁ। ସେ ନିଜେ ବି ରାଜା ନାଇଁ ହେଲେ, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଏନ୍ତା ଅଛେ। ଭାଇ, ଇଟା ହଉଛେ ଭାଇ ଧନ। ବୁଝିଲା? ହଁ। ଇଟା ହଉଛେ ସେ ଭାଇ। ହଁ। ଆର୍ ଆଜିକାଲି ଭାଇକେ ଦେଖଲା ଭାଇ କଥା ନାଇଁ ହେବାର, ଆଖିକେ ଦେଖବାର ବି ନାଇଁ। ବୁଝି ପାରୁଛ ତ? ହଁ, ହଁ। ହଁ। କହିଦେମା, ବାବୁରେ, ଆଗୋ, ଆଗୋ ରାଜ୍ୟେ ମୁନ ରାଜା ହେଲି, ତେଣୁ ବନବାସ ଗଲି, ତେଣୁ ବନବାସ ଗଲି। ରାବଣ ମାରି ତାକୁ କଲି ରାଜା, ରାବଣ ମାରି ତାକୁ କଲି ରାଜା। ଆରେ ଶୁଣ ଗୋ ରାଧା, ଶୁଣ ଗୋ ରାଧା। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା, ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା। ଆରେ ଶୁଣ ଗୋ ରାଧା, ଶୁଣ ଗୋ ରାଧା। ରାବଣ ମାରି ତାକୁ କଲି ରାଜା। ବାବୁ, ବନବାସ ରାମଚନ୍ଦ୍ର ଭଗବାନ ଗଲେ, ହଁ। ଆର୍ ସୀତାଙ୍କର ଛଳନାରେ ରାବଣକେ ମାରି ଦେଇ ସାରିଲା ପରେ କାଁ କରୁଛନ୍ ଜାଣିଛ ତ? କାଁ କରିଛନ୍? ତାକେ ସେ ବିଭୀଷଣକୁ ଲଙ୍କା ନଗର ପହେଲା ରଜା କଲେ। ହଁ। ତାପରେ କାଁ ହେଲା? କାଁ ହେଲା? ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି, ପଛେ ମୁଇଁ ରାଜା ହୋଇଲି। ଆଗୋ ତାକୁ ଆଗୋ ରାଜା କଲି, ପଛେ ମୁଇଁ ରାଜା ହୋଇଲି, ପଛେ ମୁଇଁ ରାଜା ହୋଇଲି। ହେ ବିପିନର ପଦ ଲାଗେ ବାଧା, ଆର୍ ବିପିନର ପଦ ଲାଗେ ବାଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା।